ཡ་ཇུ་ལེ། ངའི་ལ་དྭགས་སི་མི་མང་ཚང་མ། ང་ཞ་བ་སི་ཡན་ཏང་ལ་དྭགས་སི་མི་མང་ལ་སྐལ་ལས་བར་དོ་མང་མོ་སོང་པ་ན་དུག་ཁི་རག་ཆ་ན་ང་ཅང་ས་ཕར་བས་པེ་ཀ་ན་1་ཏ་རིག་གི་ཀ་ན་ང་ཅང་བིང་པེ་ཀ་ན་ཡན་ཏང་ཆ་ནི་ཉིད་མེད། ཉི་མི་འུ་ཤན་ལ་ཟན་མེད་ལས་མེད། ཆ་ན་ང་ཅི་ཨི་ཏུ་བེན་ཅིག་ན་ང་ཅང་ན་ང་ཏི་ཡུལ་ལི་མེམ་བར་ཙམ་ཞིག་ང་ཏི་ནང་པེ་ཡོད་ཕི་པེ་ཡོད་སུ་ཡོད་ན་ཏེ་ནེ་ང་ཅང་ཞག་མ་གཉིས་བར་གསུམ་བར་ང་ཅང་གར་གར་ཇ་གོ་ནི་ཀ་ང་ཅང་ལྡི་ལི་ཚུགས་པ་ང་ཅང་ཐུག་ཁན་ཡོངས། ཏེ་ནེ་ང་ཅང་ཅི་ཚང་མའི་ཨིན་ཏི་ཛམ་པ་ཆ་ན་དུ་ང་ཅང་མི་མང་ཨན་དོ་ལན་པ་ཚང་མའི་ཕྱོགས་ནེ་ཡན་ཏང་བོཧོད་བོཧོད་ཤུ་ཀུ་རི་ཡ། ཏེ་ནེ་ང་ཏང་ག་ཙོགས་འོས་པ་ཞིག་སོང་། ང་ཏང་ལྡི་ལི་བོར་ཌར་རི་ཀ་སླེབས་ཨིན་ཅིག་ང་ཏང་ཅི་སོང་། ཏེ་ནེ་ལྡི་ལི་བོར་ཌར་ཚག་པ་ང་ཏང་ཙམ་སེ་ཨིཛ་ཛད་ཨེཧ་ཏི་རམ་ཡོད་པིན། ཁ་ཏག་ནེ་ཡན་པོ་མིན་ཏོག་ནེ་ཡན་པོ་ཅ་ཆུ་ནེ་ཡན་པོ་ང་ཏང་ཏེ་ན་རེ་ཨིཛ་ཛད་ཨེཧ་ཏི་རམ་ཡོད་པིན། ཏེ་ནེ་ལྡི་ལི་བོར་ཌར་རི་ཀ་སླེབས་ཨིན་ཅིག་ན་ཏེ་ནེ་ང་ཏི་ཧིན་དུ་སྟན་ནི་ཨ་ཟིዝ་རིན་ཅན་ཨིན་མི་ང་ཏི་ལྡི་ལི་ཇ་གེ་གི་ནང་ཏེ་ཇ་གེ་ཀ་སླེབས་ཨིན་ཅིག་ན་ང་ཏང་ག་ཙོགས་སུ་ལུགས་སོང་། ཏེ་ཕི་ཡ་ང་རྡེ་མོ་ཆ་ས་ཁོ་རང་ཀ་ག་ལེ་ཀ་ན་ང་སི་ཊྲིཊ་ཡ་རིམ་ཡ་ཅི་མོལ། ངའི་མིང་ངག་དབང་ཆོས་གྲགས་ཡ་ལེ། ངག་དབང་ཆོས་གྲགས་ལེ། ཡ་རང་ཡུལ་ཀ་ནེ་ཨིན། ཡི་གུ་ནེ་ཨིན་ནེ། བག་ཤི་ད་ཡ་རང་ཡུལ་ཀ་ནེ་ནོག། ད་ན་ཡོངས་སེ་ཡ་རང་ཨན་དོ་ལན་ལ་འགྲུལ་ལེ་ཞག་པིག་ཙམ་ཨིན་མེན། ང་ཞ་ཞག་པོ་ད་ཏག་རི་བན་15་ཞིག་སོང་ཡ་ལེ། བག་ཤི་ལྡི་ལི་བོར་ཌར་རི་ཀ་ཡ་རང་ཉམ་པོ་ཡོད་པིན་ན། ཡོད་པིན་ལེ། བག་ཤི་ཚེ་རིང་མོ་ཏེ་ན་ཏེ་ཚུགས་པ་ག་ཙོགས་ཤིག་སོང་ཟེར་ཁན་པོ་ཚང་མ་མཁྱེན་མཁྱེན་པ་ཨིན། ཆ་ན་ལྡི་ལི་བོར་ཌར་རི་ཀ་ཅབ་ང་ཏང་སླེབས་སེ་ན་ང་ཏང་སུ་ལུག་པོ་ང་ཏང་ལྡི་ལི་སར་ཀར་རི་ང་ཏང་ག་ཙོགས་ཤིག་ཅོས་ང་ཏང་པུ་ལིས་ཕྱོགས་ནེ། ལྡི་ལི་བོར་ཌར་ཚག་པ་མ་སྐྱིད་པོ་ཡོང་ཟ་ལེ། ཅེ་ད་ཧི་མ་ཅལ་ང་ཞ་པན་ཇབ་ཚང་པ་མ་ན་སོ་ཀཊ་མ་ན་དྲག་པོ་ཅོས་ཡ་ལེ། ག་ལེ་ཡ་ལེ། ལྡི་ལི་བོར་ཌར་ཅབ་ང་ཏང་སླེབས་པ་ཅིག་མ་ན་ཁོང་ནེ་མ་ན་མི་འོས་པ་ཧྲན་ཏེ་ཅོས་ཡ་ལེ། ཅེ་ཟེར་ན་པུ་ལིས་མ་ན་སྟོང་ཐལ་ཅིག་ཁྱོངས་སེ་ང་ཏང་ཇ་ག་ཇ་ག་ང་ཏང་མི་ག་20་སང་30་ཙོགས་འོ་སེ་འོ་སེ་ཇ་ག་ཇ་ག་ཁྱོར་ཏེ་ཁོང་ནེ་མ་ང་ཏང་གྲོས་འཆར་ཅོས། ཅེ་ཟེར་ན་ཞག་པོ་གཉིས་ང་ཏང་མ་ན་མཚན་ཉི་མ་མེད་དེ་ང་ཏང་ཨ་ན་བན་བོར་ཡ་ལེ། ཏེ་ཀ་མ་ཚད་པ་ཡང་ང་ཏང་མོ་བེལ་བོ་བེལ་སྐོར་ལ་ཡང་ག་ཀ་སི་མི་ཏང་གི་ཅང་ཅོས་ས་མ་ཅོས་ལེ། མོ་བེལ་ཚང་མ་པུ་ར་བན་ཅོས་ཡ་ལེ། ད་ང་ཏང་ཡང་རེ་པ་གཉིས་པའི་བོར་ན་བོར་ཁ་ནག་བ་ཀི་ང་ཅག་ཚང་མའི་མོ་བེལ་པུ་ར་བན་ཅོས་སེ་པུ་ར་སུ་ཅོས་སེ་སུ་ཇོབ་ཅོས་སེ་བོར་ཡ་ལེ། ཀ་ས། ཡ་ཇུ་ལེ། ཏེ་ནེ་འདི་ཀ་ཨ་ཞང་ཅིག་ཤི་མི་ག་ཏང་ཡ་རང་སང་འདི་ཚིག་ཤི་གསུམ་མོལ་ལ་ཟ་ཏང་ཡ་རང་མི་ཡ་ཅི་མོལ། ངའི་མིང་ཚེ་རིང་དབང་ཕྱུག་ལེ། ང་ཤེས། ཡ་ཇུ་ལེ། ཏེ་ནེ་ཡ་རང་ཨུ་མར་ཅི་ཙམ་སོང་། ཨུ་མར་65་སོང་ལེ། 65་སོང་། ཏེ་ནེ་ཡ་རང་ཨན་དོ་ལན་ལ་ལྡི་ལི་བོར་ཌར་ཚག་པ་ཡ་རང་ཉམ་པོ་ཡོད་པིན་ན། ཀ་ས་ལེ། ས་ནེ་ལྡི་ལི་བོར་ཌར་རི་ཀ་སླེབས་ཨིན་ཅེ་ན་ང་ཏང་ཨིས་ཏི་ཨག་བཱལ་པོ་ག་ཙོགས་ཤིག་ཡོད། མ་སྡུག་པོ་ཐོང་ལེ། མ་ཧྲན་ཏེ་སྡུག་པོ་ཐོང་། ལྡི་ལི་བོར་ཌར་རི་ཀ་ལ་བ་ཀི་པ་ཅན་དི་གར་ཏེ་ཚང་མ་སྐྱིད་པོ་སོང་ལེ། ཡ་ཇུ་ལེ། ནོ་ནོ་ལེ། ཡ་རང་མི་ཡ་ཅི་མོལ། ངའི་མིང་བསྟན་འཛིན་མགོན་པོ་ག་ལེ། ཡ་རང་ཡུལ་ཀ་ནེ་ཨིན། ནུབ་ར་མཁར་གདོང་ནེ་ཨིན་ག་ལེ། ཚེ་རིང་མོ་ཏེ་ནེ་ཡ་རང་གོམ་འགྲུལ་ལ་གར་ན་ཕར་ལ་ག་སྐྱོད་པིན་ཞག་པིག་ཙམ་ཨིན། ང་མ་ན་ང་རང་ཏེ་བསོད་བདེ་ཅན་པོ་ཚོར་ར་རག་ཅེ་ཟེར་ན་ང་ཏང་ཨི་ཟུག་སྐབས་ཅིག་ཐོབ། ཏེ་ནེ་ང་ཏ་རིག་18་ན་ཕར་ལ་སེབ་ཊེམ་བར་ཏ་རིག་18་ན་ཕར་ལ་ཨི་ཞི་བའི་གོམ་བགྲོད་ལེ་ན་ཐུགས་བསྟན་པིན་ག་ལེ། བག་ཤི་ཚེ་རིང་མོ་ཏེ་ནེ་ང་ཏང་ལྡི་ལི་ས་མཚམས་སི་ཀ་སླེབས་ཨིན་ཅེ་ན་ང་ཏང་ཨིས་ཏི་ཨག་བཱལ་པོ་ང་ཏང་ག་ཙོགས་ཤིག་སོང་། ཏེ་ཚུགས་པ་ང་ཏང་ཅི་ཡོད་པིན་ཚང་མ་པ་ཏ་ཡོད་འདི་ཅི་མོལ་ལོ། བདེན་པ་རང་ཏེ་ནེ་ད་ས་ཉེ་རང་ཟེར་ཟེར་ལ་ང་ཏང་ཀ་ཧི་མ་ཅལ་ལེ་ཏེ་ནེ་ང་ཏང་ནང་ཀོ་བཞུགས་ཏེ་ན་ཚུགས་པན་ཇབ་ཏེ་ན་ཚོ་ང་ཏང་མ་ཡུལ་ཁག་མ་མང་པོ་ཅིག་ན་མ་རྩི་བ་ན་ཉམ་པོ་ཡོད་པིན། ཏེ་ནེ་ང་ཏང་ཅབ་ཏེ་ནེ་ཧ་རི་ཡ་ན་ཏེ་ནེ་ང་ཏང་ཨི་ལེག་ཤན་རུལ་ཅེས་པོ་ཟེར་ཏེ་ང་ཏང་བ་སེ་ན་ཡོང་། ཏེ་ནེ་ཅབ་ང་ཏང་ལྡི་ལི་བོར་ཌར་རེ་ག་སླེབས་པ་ཅིག་ཉམ་པོ་མ་བསོད་བདེ་མེད་ཚོར། ཅི་ཡ་ཟེར་ན་ང་ཏང་ཚང་མ་ཏེ་ནེ་མ་ཞི་བའི་གོམ་འགྲུལ་ཅིག་མ་ཨ་ཟུག་ཅིག་ཡོད་པིན། མ་སྐྱིད་པོ་ནེ་པོ་ཡོད་པིན་ཅང་ཨ་ཟུག་ཅིག་ཧི་ལིང་ཧ་ལང་ཅིག་མེད་པ། ཏེ་ནེ་ལྡི་ལི་བོར་ཌར་རེ་ག་ཅབ་སླེབས་པ་ཅིག་ཉམ་པོ། ཏེ་ནེ་ང་ཏང་མ་ཏེ་ནེ་པུ་ལིས་མང་པོ་ཅིག་ལྡི་ལི་པུ་ལིས་མང་པོ་ཅིག་ཏེ་ནེ་བཏང་སྟེ་ང་ཏེ་ཕི་ཡ་དུག་པིན། ཏེ་ནེ་ང་ཏེའོ་ཡི་ཏུ་ཡོང་གི་ཏེ་ནེ་ང་རང་ཏེ་ནེ་ཨར་མི་ཨེགས་མེན་ཅིག་ཨིན། ཏེ་ནེ་ང་ཅག་གུན་ཏེ་ནེ་19་ནེ་ལ་ཌའི་བཏང་ཟ་ནེ་ཏེ་ནེ་ཟླ་གསུམ་ཙོགས་ཅིག་ང་ཡི་ཀར་གིལ་ལ་ཏེ་ནེ་ང་ཡི་ལ་ཌའི་ནོར་པིན། ཏེ་ནེ་ཏེ་ལ་ཌའི་ཟ་ནེ་ཏེའོ་ང་ཅག་ཐོང་གི་ང་ཏང་ཁོང་པ་ཀི་སི་ཐན་པའི་མི་མགོ་10་དུག་ཟེར་ན་ང་ཏི་20་ཙོགས་ཤིག་ང་ཏི་མི་མེན་པ་ཝར་རོ་བཏང་པིན། ཏེ་ནེ་ཡུ་ང་མ་བསོད་བདེ་མེད་ཅིག་ཚོར་གི་ང་ཏང་དང་ལ་དྭགས་པའི་ཏེ་ནེ་ང་ཏང་ཞི་བའི་གོམ་འགྲུལ་གྱི་ང་ཏང་ཡོང་པིན། ང་ཏང་དོན་ཚན་ཁུར་ཏེ་ཡོང་པིན། ཀ་བོ་ང་ཏང་རི་ལུང་གུན་ང་ཏང་སྐྱོབ་དགོས་ཤེས་ཧི་མ་ལ་ཡ་སྐྱོབ་དགོས་ཤེས་པོ་མ་ཁག་ཅན་ཡོད་པིན། ཏེ་ཡོ་ལོན་གྱི་ཁུར་ཏེ་ང་ཏང་གཞུང་གོར་མེན་ལ་ང་ཏང་ལོན་གྱི་ང་ཏང་ཁུར་ཏེ་ཡོང་པིན། ཏེ་ནེ་ཏེ་བའི་ཀ་ཏེ་བོ་དགག་ཅེས་པོ་མ་སེམས་པ་སྐྱོ་མོ་ཚོར། ཏེ་ནེ་ང་ཏང་ཅི་ཟེར་ན་ཏེ་ཟེར་གྱི་དགོས་དོན་མེད་པིན་གྱི་ང་ཏང་ཀ་བོ་ཏེ་ནེ་ང་ཏང་པུ་ལིས་མི་མགོ་150་60་ཞིག་མེད་ཀྱག། ཏེ་བ་ཏེ་ནེ་མི་མགོ་400་500་1000་1500་ཙོགས་བཏང་ཅེས་ང་ཏང་ཙམ་པོ་རེ་ཅིག་ཅོ་ཅེས་ཅིག་ཅང་ང་ཏང་གུ་ནེ་ག་ཅིག་ང་ཏང་མ་མེད་པིན། ང་ཏང་ཞི་བའི་གོམ་འགྲུལ་ལ་ཡོད་པིན། ཏེ་ནེ་ཏེ་བོ་མ་སེམས་པ་སྐྱོ་མོ་ཚོར། ཏེ་ནེ་དག་ས་ཏེ་ནེ་ཏེ་ཀ་སླེབས་ཏེ་སྟིང་པོ་ན་ང་ཏང་མ་ན་པུ་ལིས་ཐ་ན་མང་མ་ན་མང་པོ་ཞིག་ན་ཌའི་ཝར་ཊ་ཅོས་ཏེ་ཁྱེར། ཏེ་ནེ་ཏེ་ཀ་སླེབས་པ་ཅིག་ཉམ་པོ་ཏེ་ནེ་ང་ཅག་ཏེ་བའང་ཧ་གོ་གན་ཇལ་ཏེ་ནེ་པུ་ལིས་ཐ་ནེ་ན་ང་ཡ་བཞུགས་ཐུབ་པིན། ཏེ་ནེ་ཏེ་ན་ཏེ་ནེ་པུ་ལིས་གུན་ནེ་ཅོ་རི་ཅོ་སྟངས་མ་རྒྱལ་ལ་དུག་པིན། ཏེ་ནེ་ང་ཅག་ཧ་གོ་གི་ཁོང་རི་ཌིའུ་ཊི་ནི་བ་ཅོས་ཏེ་ནོག། ཏེ་ནེ་ཏེ་བའི་ནང་ང་ཏང་གཞུང་གོར་མེན་ནེ་ཏེ་ནེ་ང་ཏང་གལ་ཏི་ནོག་ཟེར་ཁན་བོ་ང་ཏང་ཧ་གོ། ཏེ་ནེ་ཏེ་བའི་ནང་ཏེ་ནེ་ང་ཏང་ཏེ་ནེ་ཀ་ནོ་ང་ཏང་ཟར་ཅད་མོ་གོ་ལ་མི་མང་ཚང་མས་ཏེ་ནེ་ང་ཏང་ཚང་མ་ཐུགས་རྒྱུས་ཞུ་རོགས། ངས་མང་པོ་མི་ཞུ། ཅེ་ན་འདི་ན་མ་ན་རྒན་གཞོན་ན་རྒན་གཞོན་ལོ་80་90་ 80་ནོན་ཀ་ནེ་83་84་ནོན་ཀ་ནེ་ཡོད་པིན། ཏེ་ན་ཚོ་ང་ཏང་མ་ན་ཨ་ནེ་ལེ་མང་པོ་ཡོད་པིན། ཏེ་ན་ཚོ་ང་ཏང་བུ་མོ་ཆུན་མང་པོ་ཡོད་པིན། ཏེ་ན་ཙོགས་ང་ཏང་མ་ན་ནད་པ་མང་པོ་ཡོད་པིན། ཀ་བོ་རང་ཡུལ་ལེ་ཡོང་ཅེས་ཅན་ནེ་ང་ཏང་ཕྲུ་གུ་ཚ་བོ་ཚ་བི་ཕི་ཡ་བསམ་པ་བཏང་སྟེ་ཏེ་ནེ་ལ་དྭགས་སི་ཏེ་གུན་ལ་བསམ་པ་བཏང་སྟེ་ང་ཏང་ཡོང་པིན། ཏེ་ནེ་ཏེ་གུན་མ་ན་ཏེ་ནེ་ཟ་ཆད་མོ་གོ་ལ་དུག་ཅེས་ཏེ་ནེ་དག་ས་ག་སུ་ནང་ཅུ་མོལ་མོལ་ལ་ཏེ་ནེ་ཏེ་བི་ཕི་ཡ་ང་ཏང་ཟ་ཆད་མོ་གོ་ལ་ཅག་གོ་ཟེར་ཁན་བེ་ག་ཏེ་སོང་། ཏེ་ནེ་ཏེ་བི་ན་ཐད་པོ་སྤེ་ར་ཅིག་ཏེ་བོ་ང་ཡ་ལེབ་ཀྱི་ཏེ་ནེ་ཨོག་ཊོ་བར་རི་ 2 ཏ་རིག་ཞག་པོ་ཏེ་ནེ་ང་ཏང་དག་ས་གན་དྷི་ཇན་ཏི་ཏེ་ནེ་རཱཇ་གྷ་ཊ་ག་ང་ཏང་ཏེ་ནེ་ཏེ་ག་མཇལ་ཅེས་སི་སྐབས་ཐོབ། ཏེ་བོ་ཏེ་ནེ་བསོད་བདེ་ཅན་ཡང་ཚོར་ཨིན་ནང་བསོད་བདེ་མེད་ཏེ་བོ་ཙོགས་ཡང་ཚོར་གྱི་ཀ་བོ་ང་ཏང་ལ་དྭགས་པོ་ཏེ་ནེ་ང་ཏང་ཚང་མ་ཐུགས་ཁུར་གྱི་ནོག་ས་མཚམས་གཉིས་གསུམ་ཆ་ནོག། ཏེ་ནེ་ཏེ་བོ་སྲུང་སྟེ་དུག་ཁན་དང་ཚུགས་པ་སྲུང་སྟེ་དུག་ཁན་ནེ་ཏེ་ནེ་ལ་དྭགས་སི་དཔའ་བོ་ཚང་མ་ཨིན་ནོག། ཏེ་ནེ་དག་ས་མོལ་མོལ་ལ་ཏེ་ནེ་ང་ཏང་ཀ་ཞག་ཅིག་ང་ཏང་དམག་འཁྲུག་སོང་སྟེ་མ་གད་ཨིན་ནང་དག་ས་རེ་བ་རག་གི་ང་ཏང་ཏེ་ནེ་ལ་དྭགས་སི་ས་མཚམས་པོ་འགྲུབ་ཨིན་པོ་ཅོ་ཨན་བསམ་ཁན་རེ་བ་རག། ཐུགས་རྗེ་ཆེ་ག་ལེ། མེར་བཱ་ནི་ཡ་རང་མ་ན་རྡེ་མོ་མོ། ཡ་རང་སང་དེ་ཡང་ 1 མི་ནཊ་ཅིག་ཡ་རང་མོལ་བ་ཟ་ཏང་ང་ཏང་སྐལ་ལས་བར་དོ་ཞིག་ཙམ་ཞིག་ཐོང་། འདི་སྐོར་ལ་ང་ཏང་ལྡི་ལི་ང་ཏང་བོ་ཌར་རི་ཀ་ལེབ་ཨིན་ཅེ་ན་ང་ཏང་ཧ་ལད་པོ་ག་ཚོ། ཇུ་ལེ། ཏེ་ནེ་ཉེ་རང་ཐུགས་རྗེ་ཆེ་ཡི་ཁོ་དང་ཨ་ཟུག་ཅི་ཅེས་པོ་སོང་པ་སང་ཏེ་ནེ་ག་ལེ་དག་ས་ལེ་ན་སེབ་ཊེམ་བར་རི་ཕརསྚ་ལ་ཁོ་ལ་ང་ཏང་ཡ་ཏྲ་ཟས། ཏེ་ནེ་ཛད་ཏེ་ན་ཏེ་ནེ་ང་ཏང་འདི་ལ་ཧི་མ་ཅལ་ཁྱེར་ན་ཧི་མ་ཅལ་ཏེ་ནེ་ཅན་ཌི་གྷར་ཟེར་ན་ཏེ་ནེ་པན་ཇབ་ཟེར་ན་མ་ན་ང་ཏང་མ་ཝེལ་ཀམ་ཨི་ཟུག་རྡེ་མོ་མེན་ཏོག་ན་མཉམ་པོ་བེན་བ་ཇ་ན་མཉམ་པོ་ཏེ་ནེ་ང་ཏང་སྭ་གད་ཅོས། སོང་པ་སང་ཏེ་ནེ་ང་ཏང་འདི་སིན་དྷུ་བོ་ཌར་རི་ཀ་ཏེ་ནེ་མ་ན་ལྡི་ལི་ཏེ་ནེ་གོར་མེན་ནི་ཏེ་ནེ་མ་ཨ་ཟུག་གོ་སུ་ལུག་གོ་མ་ཨ་ཟུག་ཅིག་མ་ཅོས་ཅི་ཡ་ཟེར་ན་མི་མགོ་ 150 ཕི་ཡ་ཏེ་ནེ་པུ་ལིས་ 700 ཞིག་གི་ཏེ་ནེ་སྤུངས་སེ་དུག། ཏེ་ནེ་ང་ཅ་ཏེ་བོ་ཏེ་ནེ་འདི་ཨ་ཟུག་གི་ཌེ་མོ་ཀ་རེ་སི་ནང་ང་ཏེ་ནེ་ཨི་མང་ལུགས་ཅོ་ཅེས་པོ་ཏེ་ནེ་ང་རྒྱལ་ལ་ཞིག་མ་ཚོར། སོང་པ་སང་ང་ཅ་ཞག་མ་གཉིས་བཀག་སེ་བོར་ཨིན་ནང་ཏེ་ནེ་ང་ཏང་པར་པར་ཅོས་སེ་ཏེ་ནེ་བ་བུ་ཇི་ཏེ་ནེ་ཇན་ཨ་ཟུག་གི་ཀ་ས་མ་རོ་ཀ་ཁྱེར་ཁྱེར་ཏེ་ང་མ་ན་ཁོ་ཚོར་ཨིན་ནང་ཏེ་ནེ་ང་ད་རུང་ཊའི་མིང་ཅིག་ཨི་ཀ་ང་ཏང་ཁོ་ཨི་སྤེ་རེ་ཀ་ཏེ་ནེ་ཨ་ཟུག་ཅིག་མང་གད་པ་ནོག། ཏེ་ཕི་ཡ་ཏེ་ནེ་ཡང་ཀ་སོང་ཨམ་ཅུག་ཏེ་ནེ་ང་ཏང་ཡང་དུ་བ་ར་ང་ཏང་ཨན་ཤན་ལ་བཞུགས་སེ་ཊའི་མིང་ཅིག་སལ་ཟེར་ཅེས་སི་ཕི་ཡ་ཨན་ཤན་ལ་བཞུགས་སེ་ཟེར་རེ་ནོག། ཏེ་ནེ་ང་ཏང་ཏེ་ནེ་ང་ཏི་ལགས་པ་ཡ་ཏ་ར་ཅོ་ཁན་ནི་སཔོར་ཊ་མང་པོ་ཅོ་ཅན་ཙོགས། ཨོ་བསོད་ནམས་རྡོ་རྗེ། ཏེ་མ་ཞུ་བ་ཏེ་ནེ་ཉེ་རང་ཨི་ཁོ་ཟེར་ཅེས་པོ་ཐུགས་རྗེ་ཆེ། ཇུ་ལེ་ཁ་ལེ།